qui vit en moi, toi seul. It is thou who livest in me, thou alone. आजर ये सांध्य अधिवेशन में जोग देवा समस्त अभाई को स्वागत करुचि। आम शरीर रूपांतर विषय चर्चा करवा से विषय तो आपण मैंने आलोचना करिचंती पढ़िचंती जानिचंती तो ताकु बेस न करिकी मध्य आमे किछिटा आलोचना करिपरिबा जहा हो जेतेबेले जहा आसीबो आमे सेई दिगरे चलिबा। नलिनी दांकर गोटे कथा मने पड़ुछि माँ जन्म होते फ्रांस रे अनेक समय रही जापान रे ताटु बहुत समय धरी जीवन सर्वाधिक समय अतिवाहित कर भारत वर्ष रे अन्य को देश रे कहीं की जन्म हेले अन्य को देश को कहीं की गले भगवान जिते बड़े पृथ्वी पृष्ठ रे अवतार रूपे जन्म ग्रहण करती पूर्व से मिशन रोटे प्लान प्रोग्राम करी आसती धरतु आम जीवा काश्मीर बुलवा कौटी केते दिन रहिबा कौन करवा सब जाक आगरू यूजुअली आम प्री प्लान कोटी होटेल रहिबा कोटी होटेल बुकिंग कर ट्रेन रे टिकेट कर कौदिन जीवा कौदिन फेर जमी गोटे प्रोग्राम टेंटेटिव आम प्रिपेयर कर भगवान मध्य पृथ्वी को तांकर जेते बेले कौन से गोटे उद्देश्य परिपूर्ण निमंते आसंती से प्लान प्रोग्राम करी आसंती एमती खालीटारे जे पळे आसिले जन्म नहीं गले फ्रांस रे एक कथाटी से भळिया नुहे आज पर्यंत अवतार रूपे जेते जन भी आसिछंती पृथ्वी पृष्ठ को भगवान अवतार रूपे एटिके आसिछंती उद्देश्य होतला से रूपांतर किंतु ए पृथ्वी प्रस्तुत नथिला रूपांतर पई से माने रूपांतर पई पृथ्वी को प्रस्तुत करिकी किछिटा चली आई चलती जेतळे पृथ्वी रो प्रस्तुति कथा माउ श्रीविंद फील करिछंती तापरे पृथ्वी पृष्ठ रे अवतरण करिछंती एस डुअल अवतार एभलिया कौन सी आगुरु आम जान नमती दी जन अवतार रूपे आसिकी कार्य को निर्वाह करती प्रथम थर पर आम देखिले गोटे डुआल अवतार माँ आउ श्रीविंद दी जन अवतार रूपे पृथ्वी पृष्ठ से पदार्पण कर फ्रांस रे जन्म नेबार उद्देश्य हूँ माँ जानी जे मन प्राण आउ शरीर को रूपांतर करने को पड़ो जदि ये पृथ्वी पृष्ठ से भगवान राज्य भगवान साम्राज्य को प्रतिष्ठित करने को पड़ो फ्रेंच लोक मान मन बहुत उन्नत फ्रेंच लोक मान मन जेहेतु ऑलरेडी उन्नत अवस्था को चली जाए आउटे प्रिपेयर करने माँ फ्रांस रे जन्म ग्रहण करापे से कड़े गले अकल्टिजम शिखापी जदिओ अल्जीरिया जाते कि उद्देश्य थिला से अकल्टिजम शिक्षा लाभ करने किंतु जापान को जाते अन्य उद्देश्य जापानीज मानकर प्राण सत्ताटी बहुत उन्नतर कालक्रमे बहुत काल काल धरिकी से
ଭାଇଟାଲଟା କୁ ନିଜେ ପ୍ରିପେୟାର କରିଛନ୍ତି। ଆପଣମାନେ ସମସ୍ତେ ଶୁଣିଥିବେ ସାମୁରାଇ କଥା, ଜାପାନୀ ଯୋଦ୍ଧାମାନଙ୍କୁ କହନ୍ତି ଦ ସାମୁରାଇଜ, ଯେମିତି ଭାରତୀୟ ଯୋଦ୍ଧାମାନଙ୍କୁ କ୍ଷତ୍ରିୟ ବୋଲି କୁହାଯାଏ। ଏମାନେ ବି କିଛି କମ୍ ଉନ୍ନତ ନଥିଲେ, କିନ୍ତୁ ଜାପାନୀ ଯେଉଁ ସାମୁରାଇ ଯେଉଁ ପ୍ରକାରର ଯୋଦ୍ଧାମାନେ ସେମାନେ ପ୍ରସ୍ତୁତ ହେଇଥାନ୍ତି, ତାଙ୍କର ଭାଇଟାଲ ତାଙ୍କର ପ୍ରାଣସତ୍ତାଟି ବହୁତ ବଢ଼ିଆ ଭାବରେ ପ୍ରିପେୟାର ହେଇଥାଏ। ତାକୁ ଗୋଟେ ଫାଇନାଲ ସେପ୍ ଦେବା ପାଇଁ ମା ଜାପାନକୁ ଗଲେ, ସୂକ୍ଷ୍ମ ସ୍ତରରେ ତାଙ୍କର ପ୍ରାଣ ସ୍ତରରେ ମା କାର୍ଯ୍ୟ କଲେ, ତାକୁ କିଭଳି ଭାବରେ ପ୍ରାଣକୁ ପ୍ରସ୍ତୁତ କରାଯାଇପାରିବ। ଯେମିତିକି ଅତିମାନସ ଶକ୍ତି ଅବତରଣ କଲେ ମନ ଉପରେ କ୍ରିୟା କରିପାରିବ, ପ୍ରାଣ ଉପରେ କ୍ରିୟା କରିପାରିବ। ମନ ଓ ପ୍ରାଣ ଉପରେ କ୍ରିୟା କଲା ପରେ ପୁଣି ଅତିମାନସ ଶକ୍ତି କାହା ଉପରେ କ୍ରିୟା କରିବ, ଶରୀର ଉପରେ କ୍ରିୟା କରିବ। ଲାଷ୍ଟ ଷ୍ଟେଜ୍ ହେଉଛି ଶରୀର। ପୁଣି ଭାରତବର୍ଷରେ ଆସିକି ରହିଲେ କଣ ପାଇଁ, ପୁଣି ଆଶ୍ରମରେ ସବୁଠୁ ବେଶୀ ଗୁରୁତ୍ୱପୂର୍ଣ୍ଣ ଯେଉଁ କାର୍ଯ୍ୟଟିକୁ ଶିକ୍ଷା ବ୍ୟବସ୍ଥାରେ ଠିକ କରାହେଇଥିଲା ସେଇଟା ହେଉଛି ଫିଜିକାଲ ଏଜୁକେସନ। ଫିଜିକାଲ ଏଜୁକେସନ ମାଧ୍ୟମରେ ଶରୀରକୁ ମା ପ୍ରସ୍ତୁତ କରିଥିଲେ, ଶିକ୍ଷା ବ୍ୟବସ୍ଥାରେ ସେଇଟାକୁ ଇନକର୍ପୋରେଟ କରିବାର ମାନେ ହେଉଛି ଯେତେବେଳେ ଶରୀର ରୂପାନ୍ତରର କାର୍ଯ୍ୟଟିକୁ କରାଯିବ ସେଇଟା ଠିକ ଭାବରେ ହେଇପାରିବ। ବଛା ବଛା କେତେ ଜଣ ଶିଷ୍ୟମାନଙ୍କୁ ମା ଏଇ କାର୍ଯ୍ୟରେ ନିୟୋଜିତ କରିଥିଲେ, ତନ୍ମଧ୍ୟରୁ ପ୍ରଣବ ଦା ଅନ୍ୟତମ। ମାଙ୍କୁ ଏ ଫିଜିକାଲ ଏଜୁକେସନର ସିଏ ହେଡ୍ ଥିଲେ ପ୍ରଣବ ଦା, ତାଙ୍କ ମାଧ୍ୟମରେ ମା ଅନେକ ଗୁଡ଼ିଏ କାର୍ଯ୍ୟ କରିଛନ୍ତି। ନେକ୍ସଟ ଥିଲେ ମୋନା ସରକାର, ମୋନା ଦା ବୋଲି ଆମେ ସମସ୍ତେ ତାଙ୍କୁ ଜାଣୁ, ତାଙ୍କୁ ମଧ୍ୟ ମା ବ୍ୟବହାର କରିଛନ୍ତି, ପ୍ରସ୍ତୁତ କରିଛନ୍ତି ଏଇ ଶାରୀରିକ ରୂପାନ୍ତର ପ୍ରକ୍ରିୟାଟାରେ ସହଯୋଗ କରିବା ପାଇଁ। ଭାଇ ଓ ଭଉଣୀମାନେ, ଆଜି ପର୍ଯ୍ୟନ୍ତ ଆମର ଆଧ୍ୟାତ୍ମିକ ଯେଉଁ ପରମ୍ପରାଟି ଥିଲା ସେଥିରେ ଶରୀରକୁ ବିଲକୁଲ ଗୁରୁତ୍ୱ ଦିଆଯାଉନଥିଲା, ଶରୀରକୁ ଏକ ବୋଝ ବୋଲି ମନେ କରୁଥିଲେ। କଣ ପାଇଁ ନା, ସେମାନେ ଯେତେବେଳେ ଚେତନାର ସ୍ତରରେ ଭଗବତ ଚେତନା ନିଜର ଚେତନାକୁ ଭଗବତ ଚେତନା ସହିତ ନେଇକି ଯୁକ୍ତ କରିବା ପାଇଁ ଯାଉଥିଲେ, ସେତେବେଳେ ଦେଖୁଥିଲେ ଏଇ ଶରୀରଟା ଏକ ବାଧା ରୂପେ ଦେଖାଦେଉଛି, ଆତ୍ମାକୁ ଏଇ ପାର୍ଥିବ ଜଗତକୁ ଟାଣିକି ଧରୁଛି, ନିଜର ଚେତନାକୁ ଉତ୍ଥିତ ହେବାକୁ ଦେଉନାହିଁ। ଯୋଉ ଚେତନାକୁ ଧରିକି ମୁଁ ଭଗବତ ଚେତନା ସହିତ ମିଳିତ ହେଇଯିବି ସେଇ କାର୍ଯ୍ୟରେ ମୋତେ ଇଏ ବାଧା ଉତ୍ପନ୍ନ କରୁଛି, ସେଥିପାଇଁ ଶରୀରକୁ ସେମାନେ ବିଲକୁଲ ଗୁରୁତ୍ୱ ଦେଲେ ନାହିଁ, ଆଉ ଶରୀରକୁ ଗୋଟେ ବାଧା ରୂପେ ସେମାନେ ଭାବୁଥିଲେ। ଏଇ ଶରୀରଟା ଥିବା ପର୍ଯ୍ୟନ୍ତ ଆମେ ଏଇ ପାର୍ଥିବ ଜଗତରେ ବାନ୍ଧି ହେଇକି ଥିବା, ଯୋଉ ପାର୍ଥିବ ଜଗତଟି ବିଲକୁଲ ଆମକୁ ସୁଖ ଦେଇପାରେ ନାହିଁ, କିନ୍ତୁ ଆମେ ଯେତେବେଳେ ସେଇ ଭଗବତ ଚେତନା ସହିତ ନିଜ ଚେତନାକୁ ଯୋଡ଼ି ଦେଉ ଯୋଗ ମାଧ୍ୟମରେ, ସେତେବେଳେ ଯୋଉ ପରମାନନ୍ଦ ଆମେ ପ୍ରାପ୍ତ ହୋଇଥାଉ ତାହା କେବେ ବି ଏଇ ପାର୍ଥିବ ଜଗତରେ ସେମାନେ ପାଉନଥିଲେ। ସେଥିପାଇଁ ସେମାନେ ଶରୀରକୁ ଗୋଟେ ବାଧା ରୂପେ ପ୍ରତ୍ୟାଖ୍ୟାନ କରିଦେଇଥିଲେ, ଶରୀର ଦ୍ୱାରା କିଛି ହେଇପାରିବ ଏକଥା ଭାବୁନଥିଲେ। ଆପଣମାନେ ଦେଖିବେ ଅନେକ ମେଳା ଫେଳା ଯେତେବେଳେ ଯାଇଥିବେ, କେତେବେଳେ ସେଠି ଦେଖିବେ କିଏ ତା ଶରୀରକୁ ଚାବୁକରେ ମାରୁଛି, କିଏ ଗୋଟେ କଣ୍ଟା ଉପରେ ଯାଇକି ଶୋଇଛି, ଏସବୁ କରିବା ମାନେ କ'ଣ, ଏଗୁଡ଼ାକ ହେଉଛି ପରଭର୍ସନ୍ସ ଅଫ୍ ମାଇଣ୍ଡ ବୋଲିକି ମା କହନ୍ତି, ମନର ବିକୃତି। କ'ଣ କରନ୍ତି ସେମାନେ, ନାହିଁ ଶରୀରକୁ ଯେତେ କଷ୍ଟ ଦେବ ସେତେ ଭଲ, କାହିଁକି ସେ ଆତ୍ମାକୁ ରୋକୁଛି, ସେ ଯିବାକୁ ଦେଉନାହିଁ, ଚେତନାକୁ ଧରୁଛି, ଏ ପାର୍ଥିବ ଜଗତ ସହିତ ଯୋଡ଼ିକି ଧରୁଛି। ଆମେ କିନ୍ତୁ ଯଦିଓ ଉପରକୁ ଉଠିବା ପାଇଁ ଚାହୁଁଛୁ, ଇଏ ଆମକୁ ଉପରକୁ ଉଠିବାକୁ ଦେଉନାହିଁ। ଭାଇ ଓ ଭଉଣୀମାନେ, କିଛି ତ ସତ୍ୟତା ନିଶ୍ଚିତ ଭାବରେ ରହିଛି, କିନ୍ତୁ ଶ୍ରୀ ଅରବିନ୍ଦଙ୍କ ଯୋଗର ଉଦ୍ଦେଶ୍ୟ ହେଲା ଭଗବତ ରାଜ୍ୟ ଏହି ପୃଥିବୀ ପୃଷ୍ଠରେ ହିଁ ପ୍ରତିଷ୍ଠିତ କରାଯିବ। ପୂର୍ବରୁ ଯେଉଁମାନେ
ଗୋଟେ କୋଉଠି ସ୍ୱର୍ଗ ଅଛି ବୋଲିକି କହୁଥିଲେ, ସେଇଟା ଆଉ ଗୋଟେ କୋଉଠି ଅଛି ବୋଲି କହୁଥିଲେ। ଏବେ ବି ଯେଉଁମାନେ ମୁସଲିମ ଧର୍ମାବଲମ୍ବୀ ମୁସଲମାନ ମାନେ ସେମାନେ ଭାବନ୍ତି ଜନ୍ନତ ବୋଲି କୋଉଠି ଗୋଟେ ଅଛି, ନର୍କ କହିଲେ ଜହ୍ନ ବୋଲିକି କହନ୍ତି। ଆମର ସ୍ୱର୍ଗ ଆଉ ନର୍କର କନସେପ୍ଟ ତାଙ୍କର ଜନ୍ନତ ଆଉ ଜହ୍ନ ବୋଲିକି କହନ୍ତି। ସେମାନେ କହନ୍ତି ଯେ ତୁମେ ଯୋଉ ରିୱାର୍ଡ ଏଠି ପାଇବା କଥା, ତୁମେ ଯଦି ଭଗବାନଙ୍କର କାର୍ଯ୍ୟ କର ତାହେଲେ ତୁମକୁ ରିୱାର୍ଡ ଏଠି ମିଳିବନି, ରିୱାର୍ଡ ମିଳିବ ଯାଇକି ସେଠି। ତୁମେ ଯଦି ଭଗବାନଙ୍କ ନିମନ୍ତେ କାର୍ଯ୍ୟ କର ତାହେଲେ ତୁମେ ଯାଇକି ଜନ୍ନତରେ ପହଞ୍ଚିବ। ସେଠି ପୁଣି ତାଙ୍କୁ ବିଭିନ୍ନ ପ୍ରକାରର ଲୋଭ ଦେଖାଯାଏ ଆଉ ତାଙ୍କୁ ଖରାପ କାର୍ଯ୍ୟ କରିବାରେ ପ୍ରରୋଚନା ଦିଆଯାଏ। କଣ ହେଇଛି ନା, ସମସ୍ତେ ବୁଝିପାରିବେ ନାହିଁ ଏତେ ଜଟିଳ ଏ ଜିନିଷଟି। ଏଇ ପୃଥିବୀ ପୃଷ୍ଠରେ ଦୁଇଟି ଶକ୍ତି କ୍ରିୟାରତ, ଗୋଟେ ଦିବ୍ୟ ଶକ୍ତି ଆଉ ଗୋଟେ ଅଦିବ୍ୟ ଶକ୍ତି। ଏ ଆସୁରିକ ଶକ୍ତିମାନେ, ଯୋଉ ଅଦିବ୍ୟ ଶକ୍ତି କଥା କହୁଛି, ଆସୁରିକ ଶକ୍ତି ଭୟଙ୍କର, ସେମାନେ କିଛି ଜାଣିପାରିବା ନାହିଁ, ବୁଝିପାରିବା ନାହିଁ କେତେ ଦୂର ସେମାନେ ଆମର ଅନିଷ୍ଟ ଆଉ କୋଉ ପ୍ରକାରରେ ଆମର ଅନିଷ୍ଟ କରିପାରିବେ। ଶ୍ରୀଅରବିନ୍ଦ ଗୋଟେ ଜାଗାରେ କହିଛନ୍ତି ଯେ ମାନେ ଆସୁରିକ ଶକ୍ତି ଦ୍ୱାରା ପରିଚାଳିତ ହେଉଛନ୍ତି। ଭଗବାନଙ୍କର ଇଚ୍ଛା ତାହେଲେ ଦେଖିବ ତୁମକୁ ସେଠି କେତେ ରିୱାର୍ଡ ମିଳିବ। ଇଭେନ୍ ଏଇ ଲେଭେଲର ବି କଥା କୁହାଯାଇଛି, ସେଠି ତୁମକୁ ଅପେକ୍ଷା କରି ରହିଛନ୍ତି କୁମାରୀ କନ୍ୟାମାନେ ଯେଉଁମାନେ ତୁମକୁ ସ୍ୱାଗତ କରିବେ। ଆମେ ଯେମିତି ଆମର କହୁ ଅପ୍ସରାମାନେ ବୋଲିକି, ସେଠି ସେମିତି ଅଛି, ତୁମ ପାଇଁ ସବୁ ପ୍ରକାର ଜିନିଷ ବନ୍ଦୋବସ୍ତ କରିଦିଆଛି, ତୁମେ ଆରାମରେ ରହିବ। ତ ଲୋକମାନେ କ'ଣ କରନ୍ତି ନା, ଏଠି ଏଇ ପୃଥିବୀ ପୃଷ୍ଠରେ କିଛି ହେଇପାରିବ ସେମିତି କେବେ ସେମାନେ ଭାବିନାହାନ୍ତି। କିନ୍ତୁ ପ୍ରଭୁ ଶ୍ରୀଅରବିନ୍ଦ କହୁଛନ୍ତି, ଗୋଟେ ଡାଇରେକ୍ଟ ମେଥଡ ବତେଇଲେ। ସେ କହିଲେ ଭଗବାନଙ୍କୁ ଏଇଠି ପ୍ରତିଷ୍ଠିତ କରିବାକୁ ପଡ଼ିବ ଏଇ ପାର୍ଥିବ ଜଗତରେ। ତାହେଲେ କ'ଣ କରିବାକୁ ପଡ଼ିବ ନା, ଆମର ଶରୀରର ରୂପାନ୍ତର କରିବା ନିହାତି ଆବଶ୍ୟକ। ଆଉ ଶରୀରର ରୂପାନ୍ତର କରିବା ପାଇଁ କ'ଣ କରିବା ଦରକାର, ନିଜକୁ ପୂର୍ଣ୍ଣ ଭାବରେ ସମର୍ପିତ କରିବାକୁ ପଡ଼ିବ ଧୀରେ ଧୀରେ। ଶ୍ରୀଅରବିନ୍ଦଙ୍କ ଯୋଗ ଷ୍ଟାର୍ଟ ସ୍ୱିଥ୍ ସରେଣ୍ଡର ଏଣ୍ଡ ସ୍ୱିଥ୍ ସରେଣ୍ଡର। ଆମ ଭିତରେ ଅନେକ ଗୁଡ଼ିଏ ବ୍ୟକ୍ତିତ୍ୱ ଅଛି, ଗୋଟେ ବ୍ୟକ୍ତିତ୍ୱ ପ୍ରଥମେ ସମର୍ପଣ କରିବ, ଧୀରେ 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 ଆମେ ବୁଝେଇ ବୁଝେଇ ଅନ୍ୟ ସମସ୍ତ ବ୍ୟକ୍ତିତ୍ୱ, ଅନ୍ୟ ସମସ୍ତ ସତ୍ତା ଗୁଡ଼ିକୁ ମାଆଙ୍କ ପାଖରେ ସମର୍ପିତ ହେବାକୁ କହିବା। ଯେତେବେଳେ ଆମର ସମସ୍ତ ଅଂଶ ଭଗବାନଙ୍କ ପାଖରେ ଆମେ ସମର୍ପିତ କରିଦେବା, ସେତେବେଳେ ଆମର ସମର୍ପଣ ହେବ ପୂର୍ଣ୍ଣାଙ୍ଗ। ଆଉ କିଛି ବି ଅଂଶ ନଥିବ ମୋ ଭିତରେ ଯିଏ ଭଗବାନଙ୍କ ସମର୍ପଣ କରିବା ପାଇଁ ଇଚ୍ଛା ପ୍ରକାଶ କରୁନାହିଁ ବୋଲି ଆମେ କହିପାରିବା। ସମସ୍ତ ସତ୍ତା ସାମଗ୍ରିକ ଭାବରେ ମୁଁ ପ୍ରସ୍ତୁତ ହେଇସାରିଛି ନିଜକୁ ସମର୍ପଣ କରିବା ପାଇଁ ମାଆଙ୍କ ପାଖରେ। ଶ୍ରୀଅରବିନ୍ଦ କହିଲେ ଯଦି ଜଣେ ସମର୍ପଣ କରିପାରେ ଇଭେନ୍ ତାର ଶରୀରକୁ ମଧ୍ୟ, ଶରୀରର ସମର୍ପଣ ପୁଣି କ'ଣ ସିଏ। ଯେତେବେଳେ ମା ପ୍ରଥମ ଥର ପାଇଁ ଶ୍ରୀଅରବିନ୍ଦଙ୍କୁ ଭେଟିଥିଲେ, ମା ସାଷ୍ଟାଙ୍ଗ ପ୍ରଣାମ କରିଥିଲେ ଶ୍ରୀଅରବିନ୍ଦ। ଆପଣମାନେ ଜାଣନ୍ତି ଗୋଟେ ଗେଷ୍ଟ ହାଉସ୍ ବୋଲି ଗୋଟେ ଜାଗା ଅଛି ପ୍ଲେ ଗ୍ରାଉଣ୍ଡରେ, ଶ୍ରୀଅରବିନ୍ଦ ଆଶ୍ରମ ପଣ୍ଡିଚେରୀରେ, ଏବେ ସେଇଟା ପ୍ଲେ ଗ୍ରାଉଣ୍ଡର ଗୋଟିଏ ପାର୍ଟ। ସେଇ ଗେଷ୍ଟ ହାଉସରେ ଶ୍ରୀଅରବିନ୍ଦ ରହୁଥିଲେ। ମା ଯେତେବେଳେ ପ୍ରଥମ ଥର ପାଇଁ ସେଠି ଶ୍ରୀଅରବିନ୍ଦଙ୍କୁ ଦର୍ଶନ କଲେ ପାହାଚର ଜଷ୍ଟ ଉପରେ, ମା ସାଷ୍ଟାଙ୍ଗ ପ୍ରଣାମ କରିଥିଲେ ଶ୍ରୀଅରବିନ୍ଦ। ଆଉ ମାଙ୍କୁ ଯେତେବେଳେ ଶ୍ରୀଅରବିନ୍ଦ ଦେଖିଲେ ତାଙ୍କର କ'ଣ ଧାରଣା ହେଲା ନା, ମାଙ୍କର ମନ ପ୍ରାଣ ଶରୀର ସମସ୍ତେ ସମର୍ପିତ ହେଇଯାଇଛନ୍ତି। ଆଉ ଶ୍ରୀଅରବିନ୍ଦ ଭାବିଲେ ଯଦି ଶରୀର ଯଦି ସମର୍ପିତ କରିପାରିଲା ନିଜକୁ ଭଗବାନଙ୍କ ପାଖରେ, ତାହେଲେ ଯେଉଁ କାର୍ଯ୍ୟ ପାଇଁ ମୁଁ ଏ ପୃଥିବୀ ପୃଷ୍ଠକୁ ଆସିଛି ସେଇ କାମ କାର୍ଯ୍ୟଟି ନିଶ୍ଚିତ ଭାବରେ ସମାପିତ ହେବ। ତ ଶରୀରର ଯେଉଁ ସମର୍ପଣ, ଆଉ ଶରୀର କରୁଥିବା ସମସ୍ତ କାର୍ଯ୍ୟକୁ ଯଦି ସମର୍ପଣ କରାଯାଏ, ଦୁଇଟା ଜିନିଷ, ଶରୀର ନିଜକୁ ସମର୍ପଣ କରିବ
ଆଉ ସିଏ ଯେଉଁ ଆକ୍ଟିଭିଟିଜ୍ ସହିତ ସମ୍ପୃକ୍ତ ସବୁ ଆକ୍ଟିଭିଟିଜକୁ ସମର୍ପିତ କରିବେ। ଯେଉଁମାନେ ଏଥଲେଟିକ୍ସରେ ପାର୍ଟିସିପେଟ୍ କରୁଥିଲେ ମା ସେମାନଙ୍କୁ ଦେଖୁଥିଲେ କିଏ କେମିତି ଭାବରେ ସେମାନେ କରୁଛନ୍ତି, କିଏ କୋଉ ପ୍ରକାର ମନୋଭାବ। ଏବେ ଯେମିତି କିଛି ସମୟ ଆଗରୁ ଭାଇ କହୁଥିଲେ, ମନୋଭାବଟି ହେଉଛି ସବୁଠୁ ଗୁରୁତ୍ୱପୂର୍ଣ୍ଣ। ସିଏ ଗୋଟେ ସମର୍ପିତ ମନୋଭାବ ନେଇକିରି ତା କାର୍ଯ୍ୟଟି କରୁଛି କି? ମୋନାଦା ଡାଇଭ୍ କରୁଛନ୍ତି, ଡାଇଭିଂ ଏକ୍ସରସାଇଜ, ମା ଦେଖୁଛନ୍ତି। ବହୁତ ବଢିଆ ସୁନ୍ଦର ଫଟୋଟି ଅଛି, ମା କମେଣ୍ଟ କରିଛନ୍ତି। ମା କହୁଛନ୍ତି ଜଣେ ପ୍ରକୃତ ଯେଉଁ ପ୍ରକାରରେ ସମର୍ପିତ ମନୋଭାବ ନେଇକି ସବୁ କାର୍ଯ୍ୟ କରିବା କଥା, ଏକ୍ଜାକ୍ଟଲି ମୁଁ ଯେଉଁ ପ୍ରକାର ଚାହିଁଥିଲି ତୁ ଠିକ୍ ସେହି ପ୍ରକାରରେ ଡାଇଭ୍ କରିଛୁ, ସେହି ପ୍ରକାର ମନୋଭାବ ନେଇକି। ତାର ଗୋଟେ ଭିଡିଓ ମଧ୍ୟ ୟୁଟ୍ୟୁବରେ ଆଭେଲେବୁଲ, ଆପଣମାନେ ଦେଖିପାରନ୍ତି। ମାଙ୍କର କମେଣ୍ଟ ବି ସେ ଉଲ୍ଲେଖ କରାଯାଇଛି, ମା କ'ଣ କ'ଣ କହିଥିଲେ। ଏଥଲେଟିକ୍ସରେ ଯେତେବେଳେ ବି ପାର୍ଟିସିପେଟ୍ କରୁଥିଲେ, ଅନ୍ୟ କ୍ରୀଡ଼ାରେ ବି, ସେଥିରେ ବି ମା କ'ଣ କ'ଣ କମେଣ୍ଟ କରିଛନ୍ତି ସେଇଟା ମଧ୍ୟ ଆପଣ ଦେଖିପାରିବେ, ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ। ଆଉ ତାର ସମ୍ପର୍କ ଏଇ ଶାରୀରିକ ରୂପାନ୍ତର ସହିତ କ'ଣ ଅଛି ସେଇ କଥା ମଧ୍ୟ ସେଇଠୁ ସହଜରେ ଅନୁମାନ କରିହେବ। ଭାଇ ଯେମିତି କହୁଥିଲେ ଶରୀରର ଦୁଇଟି ଜିନିଷ, ଗୋଟେ ନମନୀୟତା ଆଉ ଗୋଟେ ଗ୍ରହଣଶୀଳତା, ଏଇ ଦୁଇଟିକୁ ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ ବୋଲି ଧରାଯାଇଛି ଶାରୀରିକ ରୂପାନ୍ତର କ୍ରିୟାର ଦୃଷ୍ଟିକୋଣ। ପୁଣି ବି କୁହାହେଇଛି ତାଙ୍କର କୋଉ କୋଉ ଅଂଶରେ ସିଧାସଳଖ ଏଇ ଅତିମାନ ଶକ୍ତି କ୍ରିୟା କରିକି ରୂପାନ୍ତରିତ କରୁଛି ତାଙ୍କ ଶରୀରର କୋଉ କୋଉ ଅଂଶକୁ, ତା ବିଷୟରେ ମଧ୍ୟ ମା ନିଜେ ପ୍ରକାଶ କରିଛନ୍ତି ଆଉ ମୋନାଦାଙ୍କୁ ବତେଇଛନ୍ତି। ପ୍ରଣବଦାଙ୍କୁ ଦେଖିକି କହିଲେ, ମା ଅତିମାନ ଶକ୍ତି ସିଧାସଳଖ ଶରୀର ଉପରେ କ୍ରିୟା କରିବ, ମୁଁ ତୋର ଶରୀର ଦେଖି ଜାଣିପାରିଲି ପ୍ରଥମ ଥର ପାଇଁ। ରୂପାନ୍ତର କରିବା ପାଇଁ କେବଳ ଭଗବାନଙ୍କର ଶକ୍ତି ଯଦି ନ ଆସିବ ତାହେଲେ ଏହି ରୂପାନ୍ତର ସମ୍ଭବପର ନୁହେଁ। ଭଗବାନଙ୍କର ଶକ୍ତି ମାନେ ଏଇ ଅତିମାନ ଶକ୍ତି, ସିଧାସଳଖ ଭଗବାନଙ୍କର ଶକ୍ତି ଏଠି କ୍ରିୟା କରିବ। ଯଦି ଭଗବାନଙ୍କର ଶକ୍ତି କ୍ରିୟା କରିବ ତାହେଲେ ଭଗବାନଙ୍କର ଶକ୍ତିକୁ ଆମକୁ ଗ୍ରହଣ କରିବାକୁ ପଡ଼ିବ। ଆମେ ଯଦି ଆମର ମନର ରୂପାନ୍ତର ହେଇପାରିବ ସହଜରେ, ପ୍ରାଣର ରୂପାନ୍ତର ବି ସହଜରେ ହେଇପାରିବ, କିନ୍ତୁ ଶରୀରର ରୂପାନ୍ତର ଅତ୍ୟନ୍ତ କଷ୍ଟସାଧ୍ୟ। କାହିଁକି ଶରୀର କେବେ ବି ଗ୍ରହଣ କରିପାରେ ନାହିଁ ସେଇ ଶକ୍ତିକୁ, ଏତେ ନମନୀୟ ନୁହେଁ। ଏକ୍ସରସାଇଜ୍ ମାଧ୍ୟମରେ ଆମେ ଶରୀରକୁ ନମନୀୟ କରିବା ଯେମିତିକି ତାର ଗ୍ରହଣଶୀଳତା ବଢ଼ିବ। ମା କ'ଣ ପାଇଁ ଜନ୍ମଦିନରେ ସମସ୍ତଙ୍କୁ ଦେଖା ଦେଉଥିଲେ, ଏଇଥିପାଇଁ ଯେ ଜନ୍ମଦିନରେ ଶରୀରଟା ସବୁଠୁ ବେଶୀ ଗ୍ରହଣଶୀଳ ଥାଏ। ଅନ୍ୟ ଦିନ ଗୁଡ଼ାକରେ ଗ୍ରହଣଶୀଳ ନଥାଏ ଶରୀର ବୋଲିକି ମା କ'ଣ କରନ୍ତି, ତାଙ୍କର ଶକ୍ତିକୁ ପୁଷ୍ପ ମାଧ୍ୟମରେ ପ୍ରଦାନ କରୁଥିଲେ ସାଧକ ସାଧିକାଙ୍କୁ। ସେ କାହିଁକି ନା ଯେଉଁ ପୁଷ୍ପ ଗୁଡ଼ିକ ଥାଏ ମାଙ୍କ ପାଖରେ, ସେ ପୁଷ୍ପ ଗୁଡ଼ିକର ବୈଶିଷ୍ଟ୍ୟ ଅଲଗା ଅଲଗା ପ୍ରକାରର, ତାର ସିଗ୍ନିଫିକାନ୍ସ ଅଲଗା ଅଲଗା। ଗୋଟେ ସାଧକକୁ ଦେଖି ମା ଜାଣିପାରୁଥିଲେ ତାର କୋଉ ପ୍ରକାର ଶକ୍ତି, କୋଉ ପ୍ରକାର ଜିନିଷର ପରିବର୍ତ୍ତନ ଆବଶ୍ୟକ, କୋଉ ପ୍ରକାର ଜିନିଷ ତାର ଆବଶ୍ୟକ ଅଛି ଆଧ୍ୟାତ୍ମିକ ଦୃଷ୍ଟିକୋଣରୁ। ଆଉ ସେଇ ଶକ୍ତିଟା କେମିତି ତାକୁ ଦେଇହେବ, ନା ତାର ଶରୀର ତ ଗ୍ରହଣଶୀଳ ନୁହେଁ, ତାହେଲେ କେମିତି ଦେଇହେବ, ସେଇ ପୁଷ୍ପର ଗ୍ରହଣଶୀଳତା ସବୁଠୁ ଅଧିକା। ସେ ପୁଷ୍ପ ମାଧ୍ୟମରେ ସେ ଶକ୍ତିଟା ସିଏ ସାଧକ ସାଧିକାମାନଙ୍କୁ ମା ଦେଉଥିଲେ। ଏଠି ଗୋଟିଏ କଥା ଆମକୁ ଲାଗେ, ମନର ରୂପାନ୍ତର ସହଜ, ମୁଁ ଗୋଟେ ଷ୍ଟେଟମେଣ୍ଟ ଦେଲି, ପ୍ରାଣର ରୂପାନ୍ତର ସହଜ। ଏ ରୂପାନ୍ତର କଥାଟି ଆସିଲା କୋଉଠୁ, ଆମେ ରୂପାନ୍ତରକୁ ବହୁତ ଦୂରରେ, ବହୁତ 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 ଦୂରରେ। ରୂପାନ୍ତର ମାନେ କ'ଣ ହବ, କେମିତି ହୁଏ, ପ୍ରଥମେ ଦରକାର ସାଇକିକ୍ ଟ୍ରାନ୍ସଫର୍ମେସନ, ତାପରେ ଦରକାର ସ୍ପିରିଚୁଆଲ ଟ୍ରାନ୍ସଫର୍ମେସନ, ତାପରେ ଦରକାର ସୁପ୍ରାମେଣ୍ଟାଲ ଟ୍ରାନ୍ସଫର୍ମେସନ, ତାପରେ ସାଇକିସାଇଜେସନ, ସ୍ପିରିଚୁଆଲାଇଜେସନ ଆଉ ସୁପ୍ରାମେଣ୍ଟାଲାଇଜେସନ। ୟାର ମାନେ କ'ଣ କ'ଣ ହୁଏ ନା, ଯେତେବେଳେ
पशु परे मनीष आसिबाकु थाए ए पृथ्वी पृष्ठ रे सेतेबेले कोन करा गला ना जड़ मध्यरु मनस चेतना को बाहर करिवार अछि काहेकि ना मन एठी मनर परिप्रकाश घटिबो ए पृथ्वी पृष्ठ रे जेतेबेले मनीष माने नथिले केवल पशु माने थिले मनस चेतना एठी के आसि नथिला किंतु जड़ मध्य मनस्चेतना लुकायित तो भाव अच्छी निवर्तित तो मनचेतना कहुए ऊर्धर मनस्चेतना अवतरण कला ये पृथ्वी पृष्ठ से निवर्तित तो मनस्चेतना को से डाक पकेला माने हूँ प्रथमे गोटे चेतना ये पृथ्वी पृष्ठ से अवतरण कैपे कौन हुए ना से चेतना को धारण करने प्रकृति कौन कै गोटे जीव को प्रस्तुत करे, आउ से जीवटी है मनीष मनीष को प्रकृति तैयारी कला कौन पे मनस्चेतना को धारण करने पशु जो जो सब असुविधा थिला मनीष आसला परे से सब असुविधा किसी तार दूर हो गला ठीक सेमती ए विवर्तन रो क्रियार गोटे घड़ी संधि मुहूर्त आम समस्ते विद्यमान मनीषर मन जेते दूर अग्रगति करी परिबा कथा सेतिके अग्रगति करी सारी आउ ताठो अधिका से अग्रगति करी परिबो नाही तो विवर्तन दृष्टिकोण रु देखिले एटा गोटे घड़ी संधि मुहूर्त एबे कौन हबो ना जड़ मध्य रे आउ एक जिनस लुचिके रहिछ कौन ना अतिमानस चेतना ताकू जड़ भितर बाहर करिया को हबो सीए एटी प्रकाशित हो ताकू प्रकाश ताकू भीतर बाहर करिया पे हेले कौन दरकार अतिमानस चेतना जोठी अछि सेही अतिमानस चेतना जदि पृथ्वी पृष्ठ रे अवतरण करे आउ निवर्तित थिबा सेही अतिमानस चेतना को डाको पकाए ताले चड़ भीतर से चेतना टिक बाहर को बाहरी आसिबो बाहर को आसिला परे कौन हबो जड़ भितर जो चेतना लुकायित तो भाव अच्छी सी मन कर बाहर को आसब से कौन कर गोटे नूतन आधार खोजब ना ना जो थे से निजक प्रकाशित कर खोजब ना ना से गोटे नूतन आधार खोजब जो थे कि सी अभिव्यक्त हम से आधार को प्रस्तुत करार अच्छे आगर के कार्य केबे भी काले काले केबे भी ए कार्यटी केही करी नहांती भगवान निजे भी जानी नहांती एठी को प्रकार रे होबो से कार्यटी आसी चंती अवतार रूपे तांकु सब कथा खोले कि कोहा जाई नहीं भगवान तो सब किछि जानंती किंतु जेतेबेले अवतार नहीं के आसंती तांकु सब जिनस जणी दिया जाय नहीं से जेति कि जानिबार आवश्यकता थाते सेति कि जानंती तापरे तांकुटु बाकी सब जिन विड्रॉ कर लिया जाए तो मा ये पृथ्वी पृष्ठ को आई कार्य टी संपन्न करने आसिकी सब गुरुत्व जो जिनसा हूँ आम शरीर चेतनार रूपांतर शरीर रूपांतर उत्ते प्राधान्य कौन पर दिखाई ट्रांसफॉर्मेशन ऑफ द माइंड ट्रांसफॉर्मेशन ऑफ द वाइटल ट्रांसफॉर्मेशन ऑफ द फिजिकल तापरे आसीबो आको कहि रखुची एबे जो कथाटी आमे टिके अल्प समय आगरु कहितिले साइकिक साइकिसाइजेशन माने कौन आमर चेतनार गुटे चेतनार तीनोटी दिग अछि widening of consciousness deepening of consciousness heightening of consciousness deepening mane aure bahut gabhir tama pradesh ku chetana ku ame neba amar gabhir tama pradesh re kon achi ke kahi paribo ame amar hrudaya ro gabhir tama pradesh ku jiba कौन पाइबा कौन आविष्कार करिबा चैत्य ठीक कथा
ଚୈତ୍ୟ ହେଉଛି ଭଗବାନଙ୍କର ଏକ ରୂପ, ଭଗବାନଙ୍କର ଏକ ଅଭିବ୍ୟକ୍ତି। ଆମେ ଭଗବାନଙ୍କୁ ଧାରଣ କରିଛୁ। ମନୁଷ୍ୟ ସିଧାସଳଖ ପରମଙ୍କୁ ନିଜ ଭିତରେ ଧାରଣ କରିଛି, ଆଉ ସେ ପରମଙ୍କ ସହିତ ଯଦି ସିଏ ସଚେତନ ଭାବରେ ଯୋଡ଼ି ହେଇଯାଇପାରେ ଅର୍ ଯୋଡ଼ି ହେଇଯାଇପାରନ୍ତା, ତାହେଲେ ତାର ଦୁଃଖ କଷ୍ଟ ଯନ୍ତ୍ରଣା ସବୁକିଛି ତା ଜୀବନରୁ ଚାଲିଯାଆନ୍ତା। କିନ୍ତୁ ମଣିଷ ଯାଇକି ଭଗବାନଙ୍କୁ ଖୋଜୁଛି କେଉଁଠି? ମନ୍ଦିର ମସଜିଦ ଚର୍ଚ୍ଚକୁ ବୁଲି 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 ଦେଖୁଛି, କିନ୍ତୁ ନିଜ ଭିତରକୁ ବିଲକୁଲ ଦେଖୁନାହିଁ। କୋଉ ପ୍ରକାରର ଅଜ୍ଞାନତା ଭିତରେ ଆମେ ସମସ୍ତେ ବିଚରଣ କରୁଛୁ? ଆଚ୍ଛା, ଚୈତ୍ୟ ଚେତନା ସହିତ ଥରେ ଆମେ ସମ୍ପର୍କିତ ହେଇଗଲେ ଯେ କାମ ସରିଗଲା ନୁହେଁ, ଆମ ଶରୀର ଆମ ଭିତରେ ଯେତେ ଯେତେ ପ୍ରକାରର ଅଂଶ ରହିଛି ସବୁକୁ ସେଇ ଚୈତ୍ୟର କଣ୍ଟ୍ରୋଲ, ତାର ନିୟନ୍ତ୍ରଣାଧୀନ କରିବାକୁ ପଡ଼ିବ। ତା ମାନେ ଆମର ମନ ବି ଚୈତ୍ୟକୁ ମାନିବ, ସେ ଯାହା କହିବ ହଁ ବୋଲି କହିବ, ପ୍ରାଣ ବି ଚୈତ୍ୟକୁ ମାନିବ, ଶରୀର ମଧ୍ୟ ମାନିବ ଚୈତ୍ୟକୁ। ଏଇଟାକୁ କହନ୍ତି ଚୈତିକରଣ, ବ୍ରିଙ୍ଗିଙ୍ଗ ଦ ସାଇକିକ ଟୁ ଦ ଫ୍ରଣ୍ଟ। ସିଧାସଳଖ ଆମକୁ ପରିଚାଳିତ କିଏ କରିବ? ଯଦି ମନ ନିଜକୁ ସମର୍ପିତ କରିଦେଲା ଚୈତ୍ୟ ଆଗରେ, ପ୍ରାଣ ସମର୍ପିତ କରିଦେଲା, ଶରୀର ସମର୍ପିତ କରିଦେଲା, ତାହେଲେ ଆମକୁ ପରିଚାଳିତ କରିବ କିଏ? ଲିଡର ହବ କିଏ ଆମ ଜୀବନର? ଚୈତ୍ୟ। ୟାକୁ କହନ୍ତି ଚୈତିକରଣ। ଏଇ ଚୈତିକରଣ ଦ୍ୟାଟ ଇଜ କଲ୍ଡ ଡିପେଣ୍ଡିଙ୍ଗ ଅଫ୍ କନସିୟସନେସ। ଚେତନାକୁ ଗୋଟିଏ ଅତ୍ୟନ୍ତ ଗଭୀରତମ ପ୍ରଦେଶକୁ ଆମେ ନେଇଯିବା। ଆଚ୍ଛା, ଏହାଦ୍ୱାରା କଣ ହୁଏ ଜାଣନ୍ତି? ମା ଗୋଟେ ୱାର୍ଡ ବ୍ୟବହାର କରିଛନ୍ତି, ରିଭର୍ସାଲ ଅଫ୍ କନସିୟସନେସ। ଆମ ଚେତନାର ଏକ ଆମୂଳଚୂଳ ପରିବର୍ତ୍ତନ। ଆମେ ସମସ୍ତଙ୍କୁ ଆଉ ସବୁକିଛିକୁ ଯୋଉ ପ୍ରକାର ଦୃଷ୍ଟିରେ ଦେଖୁଛୁ ସେଇ ସବୁଗୁଡ଼ିକର ଗୋଟେ ଆମୂଳଚୂଳ ପରିବର୍ତ୍ତନ ହେଇଯିବ। ଆମେ ଦେଖିବା ସମାନ ଜିନିଷକୁ, କିନ୍ତୁ ମୁଁ ଯୋଉ ଦୃଷ୍ଟିକୋଣରୁ ଦେଖିବି, ଯଦି ମୋର ଚୈତ୍ୟ ସମ୍ମୁଖ ଭାଗରେ ଅଛି, ମୁଁ ଯୋଉ ଦୃଷ୍ଟିକୋଣରୁ ଦେଖିବି, ଜଣେ ସାଧାରଣ ମଣିଷ ସେ ଏକା ଦୃଷ୍ଟିକୋଣରୁ ଦେଖିବ ନାହିଁ। ତାର ଚେତନା ଆଉ ମୋର ଚେତନା ଭିତରେ ଗୋଟେ ଆମୂଳଚୂଳ ପରିବର୍ତ୍ତନ ହେଇସାରିଛି। ଋଷି ମୁନିମାନେ ଯେଉଁମାନେ ତ୍ରିକାଳ ଦ୍ରଷ୍ଟା ଥାନ୍ତି, ତା ମାନେ କ'ଣ? ଭୂତ ଭବିଷ୍ୟତ ବର୍ତ୍ତମାନ ସବୁକିଛି ଦେଖିପାରନ୍ତି। ତାଙ୍କର ଦୃଷ୍ଟିଭଙ୍ଗୀ ଯାହା ଥାଏ ଆମ ଜଣଙ୍କ ଉପରେ, ଆମ ସମସ୍ତଙ୍କର ସେୟା ଥାଏ କି ଆମେ ସେଇ ଭୂତ ଭବିଷ୍ୟତ ସବୁ ଦେଖିପାରୁ? ତା ମାନେ ଏଇଥିରୁ ଆମେ କିଛି ଧାରଣା କରିପାରିବା ଯେ ଏଇ ଆମୂଳଚୂଳ ପରିବର୍ତ୍ତନଟା କ'ଣ। ଇଏ ଗୋଟେ ସେପାରେଟ୍ ଟପିକ୍, ହ୍ୱାଟ ଇଜ୍ କଲ୍ଡ ରିଭର୍ସାଲ୍ ଅଫ୍ କନସିୟସନେସ୍। ତାପରେ କ'ଣ କରାଯିବ? ଚେତନାକୁ ଚେତନାର ବିସ୍ତୃତିକରଣ, ୱାଇଡନିଂ ଅଫ୍ କନସିୟସନେସ୍। ଚେତନାର ବିସ୍ତୃତିକରଣ କଲେ କ'ଣ ହବ? ଯେତିକି ଜଣ ସାଧକ ଥିଲେ ଆଶ୍ରମରେ, ସେଇ ସମସ୍ତେ ଯାକ କିଏ କୋଉଠି କ'ଣ କଲେ, ସବୁ ଜିନିଷର ଇଫେକ୍ଟ ମାଙ୍କ ଶରୀର ଉପରେ ପଡ଼ୁଥିଲା। ମୋର ଚେତନାଟା ମୋର ଶରୀର ଭିତରେ ହିଁ ଆବଦ୍ଧ ହେଇକି ଅଛି। ଏଇ ଶରୀରର ଗୋଟେ ଆଉଟର୍ ଫର୍ମ ଅଛି, ସେଇ ଫର୍ମ ଭିତରେ ହିଁ ମୋର ଚେତନାଟି ରହିଛି। କିନ୍ତୁ ମୁଁ ଏଇ ଚେତନାକୁ ଚାହିଁଲେ ତାର ବିସ୍ତୃତିକରଣ କରିପାରିବି। କଲେ କ'ଣ ହବ? ଧରନ୍ତୁ ମୋର ଚେତନାଟା ଏଇ ସମଗ୍ର ମାତୃଭବନ ଉପରେ ଖେଳିଗଲା, ତାହେଲେ କ'ଣ ହବ? ମାତୃଭବନର କୋଣ ଅନୁକୋଣରେ କୋଉଠି କ'ଣ ହେଉଛି ସବୁକିଛି ମୁଁ ଜାଣିପାରିବି। ଏଇ ଚେତନାର ବିସ୍ତୃତିକରଣ ଆହୁରି ହେଇପାରେ କି? ୟେସ୍, ହେଇପାରେ। ପୁରା କଟକ ଟାଉନ୍ ଉପରେ ମୋର ଚେତନାଟି ବ୍ୟାପିଯିବ, ତାହେଲେ କ'ଣ ହବ? ସମଗ୍ର କଟକ ଟାଉନ୍ରେ କୋଉଠି କ'ଣ ହେଉଛି ସବୁକିଛି ମୁଁ ମୋର ଭିତରେ ଅନୁଭବ କରିପାରିବି। ଆହୁରି ବି ବିସ୍ତୃତ ହେଇପାରିବ କି? ସମଗ୍ର ଓଡ଼ିଶା ଉପରେ ବି ରହିଯିବ? ୟେସ୍, ରହିପାରିବ। ଏମିତି ନୁହେଁ, ସମଗ୍ର ବିଶ୍ୱ ବ୍ରହ୍ମାଣ୍ଡ ଉପରେ ବ୍ୟାପି ଯାଇପାରିବ ମୋର ଚେତନା, ଆମ ସମସ୍ତଙ୍କର ଚେତନା। ୟାକୁ କୁହାଯାଏ ଚେତନାର ବିସ୍ତୃତିକରଣ।
हेले कौन हम एठु आमे कौन पाइबा भगवान कौन असीम ना ससीम असीम जदि मोर चेतनार असीम भाव से तार विस्तृतिकरण हो चलो मोर आ भगवान भितर कि पार्थक्य रही विश्वगत भगवान सहित मु एक हेगली विश्वगत भगवान व्यक्तिगत भगवान जोटा मोर डिपेंडिंग ऑफ कॉन्शियसनेस द्वारा होता है आ जोटा वाइडनिंग ऑफ कॉन्शियसनेस द्वारा होता है सेटा होची मोर विश्वगत चेतना सहित मु एक हेगली भगवान कर से अवस्था सहित मु एकाकार हेगली मु मोर चेतना को जदि ऊर्ध को उठे उठे चली दैट इज कॉल्ड हाइटनिंग ऑफ कॉन्शियसनेस सबुठ गोटे हाइएस्ट हाइट तो कौट गोटे थी ना नाटा कौ चेतना भगवत चेतना सब हाइएस्ट हाइट चेतनार हाइएस्ट हाइट जोटा से कहार चेतना भगवान कर चेतना यही सृष्टि ऊर्धरे सी ताकू कहा जाए विश्वातीत माने ये विश्व भितरे ये विश्व कहले ये मैनिफेस्टेशन बुझा जाए इंग्राजी ताकू मैनिफेस्टेशन कहते फ्रेंच रे मैनिफेस्टेशन तो ये मैनिफेस्टेशन भितरे आमे नहीं ये मैनिफेस्टेशन रो ये सृष्टि रो बाहर को चली जीवा ऊर्ध्व को चली जीवा सृष्टि रो ऊर्ध्व को चली जीवा आउ सेठी भगवान कर जो अस्तित्व अच्छी तांको सहित एकाकार हो जाई परिवार एठी गोटे कथा जेतेबेले मु विश्वगत भगवान को सहित एकाकार हो जीवि सेतेबेले कौन हबो मोर चेतनार आउ एक आमूलचूल परिवर्तन हो जीवो जेतेबेले व्यक्तिगत भगवान को सहित मु मिलित हेबि मोर चेतनार गोटे आमूलचूल परिवर्तन हबो दृष्टिभंगी संपूर्ण भावे बदली जीवो मु ता पूर्वरु जो भलिया थिली सेई भलिया दृष्टिकोण मु सब जिनस को देखी ना दृष्टिभंगी गोटे आमूलचूल परिवर्तन हो जेतेबे मु विश्वातीत भगवान को सहित नहीं सॉरी विश्वगत भगवान को सहित एकाकार हो जीवि सेतेबे आउ एक रिवर्सल ऑफ कॉन्शियसनेस हम चेतन आउ एक आमूलचूल परिवर्तन हम आद्वारा कौन हम द यूनिवर्सलाइजेशन ऑफ कॉन्शियसनेस तापरे कौन हम विश्वातीत भगवान को सहित मुझे एकाकार हो जीवि मोर चेतनार आउ एक परिवर्तन हम आमूलचूल परिवर्तन तीनोटी आमूलचूल परिवर्तन कथा कह जाए फास्टा हूँ साइकिक कॉन्शियसनेस आउ गोटे हूँ कॉस्मिक और यूनिवर्सल कॉन्शियसनेस आउ गोटे हूँ ट्रांसेंडेंटल कॉन्शियसनेस विश्वातीत चेतना माने देखंतु कौन हम ये जो विश्वातीत भगवान जो अच्छा भगवान तांको जगार जो अच्छा विश्वातीत भगवान कर जगह ट्रांसेंडेंटल डिवाइन से चेतन आम समस्त को पहुंचा को पड़ो फास्ट स्टेप कौन आम कि देखा जा बाट घाट कौन केमती जी कौन करवा कि देखा जा किसी देखा जाऊ किए गोटे तो देखे जीवा किए देख पार जी जान किए जान फास्ट कम कौन माँ को पचारि पचारि जीवा माँ को कमी पचार आम समस्त भितर अच्छा कौटी अच्छा प्रथम स्टेप कौन चैत्य सत मिलित हवा आम को सब जगह जिते जहाँ बुझेले भी आम को प्रथम कहा चैत्य सहित मिलित प्रथम हुए ऑटोमेटिक बाकी सब बाट गुड़क देखा तुमको देखे दिया दिजो कौ रास्त जावाक पड़ो कौन करा पड़ो कौटि पहुँचा पड़ो सब प्रकार कार्य तुमको तुम आगे स्पष्ट देखादेव तुम आनसी समस्या जीवन में रही दुख कष्ट जंत्रणा जहाँ सब भोग कर सब निमिषक मध्य धूलिसात हो
भगवान करो कांस्टेंट प्रेजेंस आमे फील करी परिवा जो प्रश्न पचारिबा सब उत्तर तांका पकरे अछि आउ तांको बतेई देबा मार्ग अनुसार जदि आमे चालिबा भूल केबे भी होबो नै भूल न होले तार परिणाम को हमकु भोग करिया को पड़िबो नै भूल परिणाम भूल करिवारो जो परिणामटा सृष्टि हुए ता फल रे आमे दुख कष्ट यंत्रणा भोग करि दो आ भगवान हम संगे थाय कि जदि मार्गदर्शन करिवे भूल हबार प्रश्न उठुनि भूल न होले आमे दुख कष्ट यंत्रणा पाइबार प्रश्न उठुनि भावुचि समस्ते किछि किछि बुझी पारुथबा प्रश्न एठी आउटे आसी पारे कोन मा औ श्रीअरविंद केवल ही एई रूपांतर कथा कहिछन्ति आउ कोन केही रूपांतर विषय केही केबे किछि जानि नथिले एठी एते प्रकार मुनि ऋषि योगी ए भारतवर्ष रे जन्म ग्रहण करिछन्ति अनेक धर्मर लोक भी एठी अछन्ति केही कोन किछि जानि नथिले रूपांतर विषय रे उत्तर होउछि कोन हन ना ना गोटे बड़ ना कई कि जान ना कह कि बेसी गुरुत्व दूची माँ श्रीविंद को सेमती कथ नुहे से मैंने जो कार्य आसी मन कर आम कह श्रीकृष्ण तो किसी कही ना श्रीकृष्ण अवतार बोली आम समस्त जाचु घरे घरे रखी फोटो पूजा करुचु जन्माष्टमी पालुचु नुहे कि श्रीरामचंद्र को तो आम जाचु अवतार रूपे भगवान जय श्रीराम कहीकि आम पगल जाऊ मरवा को भ्रुक्षेप न करी जहा जय श्रीराम कहीकि आम सब कार्य कर पकोचु श्रीरामचंद्र तो किसी कही ना रूपांतर विषय श्रीकृष्ण तो कौटी गीतार भी किसी कौट उल्लेख कर रूपांतर विषय कहीं से समय आसी ना श्रीकृष्ण जो पृथ्वी पृष्ठ को आसी सीए तांकर मिशन थिला अलग सेत पृथ्वीर अवस्था को देखिकी सीए जहा करिबा कथा करि दे गले व्यवस्था ता माने पूर्वरु जो माने आसी थिले से माने प्रस्तुति रा एक पर्व एठी करिकी जाई चलथि एभळी एक समय आसिला जेतेबेले ए पृथ्वी रे रूपांतर रो क्रिया हेई पारिबोनी भळिया लागिला श्री अरविंद रामकृष्ण परमहंसंक ऊपर बहुत इम्पोर्टेंस देखी कहिछन एक समय थिला जेतेबेले आसुरिक शक्तिर प्राबल्य एते अधिका हे गला जे ए आध्यात्मिक शक्ति ता तुलना रे बहुत गौण जणा पडिला पुणी आध्यात्मिक शक्तिर प्राबल्य को बढ़ेबा पई सेतेबेले रामकृष्ण परमहंस ए पृथ्वी पृष्ठ रे को आसी थिले सी तांकर साधना फल रे से आध्यात्मिक शक्ति पुनी प्रभु श्री अरविंद कहउछन्ति सह सह मुनि ऋषि जो जिनस जो सिद्धि हासिल करथिले अलगा अलगा भावरे केवल जणे व्यक्ति भितर से सब प्रकार सिद्धि हासिल हो पारिथिला माने केते को उच्च कोटीर जणे साधक हेथिबे सी से कथा एठ सहजरे अनुमेय ता माने सेठी डायरेक्शन चेंज हो गला माने जो पल्ला थिला आसुरिक शक्तिर पल्ला भारी थिला से आसिला परे आध्यात्मिक शक्तिर पल्ला भारी हो गला तापरे देखले जे माँ श्रीअरविंद पृथ्वी एबे प्रस्तुत एबे जाई कि कार्य आरंभ करा जाई पारे पुणी आसिकी से समय पृथ्वी रे कार्य आरंभ कले जेतिकि आमको जानिबार आवश्यक सेतिकि जणा जाई बाकी बहुत गुडे तांकर प्लान प्रोग्राम अनुसार से सब करिकि जाई छथि आमको जणैबार कोनसी कारण से चिंता करि नाहि मनीष बुझी पारिबो नाहि जानि पारिबो नाहि सेति पय ताकु जणै दिया जाय नाहि किंतु सिए तामक तांको कार्य रे सक्सेसफुल हेइ नाहि ए कथा भी भाबिबा भूल कथा सी तांको कार्य करिछन्ति भगवान कर कार्य न होबो भगवान जहाँ चाहिछन्ति ए पृथ्वी पृष्ठ रे होबो नाही से कथा किंतु संभव सी तो सृष्टि को रचना करिछन्ति आ तांको कथा जदि एटी न चलिबो से कोन करिवे सृष्टि को रखिबे
ମୁଁ ଗୋଟେ ଅଫିସ କରିଛି, ସେ ଅଫିସର କୋଉ ଲୋକ ମୋତେ ମାନିବେ ନାହିଁ, ମୁଁ ଅଫିସ ବନ୍ଦ କରିଦେବି ନା ରଖିବି, ଅନୁମାନ କରିଦେବି, ଯାଉ ଯିଏ ଯାହାର ଘରକୁ ଯାଉଛ ଯାଅ, ମୋ କଥା ଶୁଣିବନି କି, ଠିକ ଅଛି ଯାଅ, ତାଲା ପଡ଼ିଲା ଯିଏ ଯାହା ଘରକୁ ଯା। ଠିକ ସେଇଭଳି କଥା ଆମେ ମହାପ୍ରଳୟ କଥା ଜାଣିଛୁ। ମା କହନ୍ତି ଯେ ସାତ ଥର ଏ ସୃଷ୍ଟିକୁ ନାହିଁ ଛଅ ଥର ଏ ସୃଷ୍ଟିକୁ ନିର୍ମାଣ କରିକି ଭଗବାନ ପୁଣି ନିଜ ଭିତରକୁ ନେଇଯାଇଛନ୍ତି, କିନ୍ତୁ ଏ ରୂପାନ୍ତରର କ୍ରିୟାଟି ମାନେ ଭଗବତ ସାମ୍ରାଜ୍ୟଟି ପୃଥିବୀ ପୃଷ୍ଠରେ ପ୍ରତିଷ୍ଠିତ ହେଇପାରିନି, ଏଇଟା ସପ୍ତମ କ୍ରିଏସନ। ଆଉ ମା କହିଛନ୍ତି ଏଇଥିରେ ଭଗବାନ ଯେଉଁ କଥାଟି ଚାହିଁଥିଲେ ତାଙ୍କ ଇଚ୍ଛା ଅନୁସାରେ ହେଇଛି ମଧ୍ୟ, ଆଉ ଏ ପୃଥିବୀକୁ ମହାପ୍ରଳୟ ଦ୍ୱାରା ପୁଣି ଭଗବାନ ନିଜ ଭିତରକୁ ନେବେ ନାହିଁ। ଭଗବତ ସାମ୍ରାଜ୍ୟ ଏଇ ଜଡ଼ ପୃଥିବୀରେ ଏଇ ଜଡ଼ ଜଗତରେ ପ୍ରତିଷ୍ଠିତ ହେବାକୁ ଯାଉଛି, ଆମେ କେବଳ ତାଙ୍କର କାର୍ଯ୍ୟରେ ସହଯୋଗ କରିପାରିବା, ଆମ ଉପରେ ତାଙ୍କର କାର୍ଯ୍ୟ ନିର୍ଭର କରେନି। ଭଗବାନଙ୍କ କାର୍ଯ୍ୟରେ ଯଦି ଟିକେ ସହଯୋଗ କରିଥିବା, ରାମ ସେତୁ ବନେଇଲା ବେଳକୁ ସେଠି ଯେଉଁ ମାଙ୍କଡ଼ମାନେ ସାହାଯ୍ୟ କରିଥିବେ କାମରେ, ନିଜକୁ କେତେ କୃତକୃତ୍ୟ ମନେ କରୁଥିବେ, ଯାହା ହଉ ଭଗବାନଙ୍କ କାର୍ଯ୍ୟରେ ମୁଁ ସହଯୋଗ କରିଥିଲି ବୋଲି। ଠିକ ସେଇଭଳିଆ ଆମକୁ ଗୋଟେ ଦିଆଯାଇଛି କ'ଣ ସୁଯୋଗ, ଆମେ ତାଙ୍କ କାର୍ଯ୍ୟରେ ସହଯୋଗ କରିବା। ଆମେ ସେଇ ମନୋବୃତ୍ତି ନେଇକି ସ୍କୁଲ କଲେଜ ଯାଉଛେ କି, ପାଠ ପଢ଼ୁଛେ କି ଆଜି ଟିଚର? ମତେ ଏଇ ସ୍କୁଲର ଟିଚର କ'ଣ ପାଇଁ କରାଯାଇଛି, କୌଣସି ଗୋଟେ ଉଦ୍ଦେଶ୍ୟ ରଖି, ଆଉ ସେଇ ଉଦ୍ଦେଶ୍ୟର ପରିପୂରଣ ନିମନ୍ତେ ମୁଁ କେତେ ଦୂର ଚିନ୍ତା କରୁଛି, ଆମକୁ ସବୁବେଳେ ଏଇ କଥାଟି ଭାବିକି ସେଇ ଅନୁସାରେ କାର୍ଯ୍ୟ କରିବାକୁ ପଡିବ। ବାହାରୁ ଯୋଉଭଳିଆ ବି ମୁଁ ହେଇଥାଏ ନା କାହିଁକି, ମୋ ଅନ୍ତରରେ କିଛି ଗୋଟେ ଜିନିଷ ଜାଗ୍ରତ ହେଇଛି, ଯେଉଁଥିପାଇଁ ଆଇ ଏମ୍ ବିଙ୍ଗ ଚୁଜନ୍ ଏଜ୍ ଏ ଟିଚର ଫର୍ ଦିସ୍ ଇନଷ୍ଟିଚ୍ୟୁସନ୍, ସୋ ଆଇ ଏମ୍ ହାଭିଙ୍ଗ ଏ ରେସ୍ପନ୍ସିବିଲିଟି ଟୁ ଡିସଚାର୍ଜ ଦ୍ୟାଟ ୟୁ ଅଲୱେଜ ମଷ୍ଟ କିପ୍ ଇନ୍ ୟୋର ମାଇଣ୍ଡ, ୟୁ ମଷ୍ଟ ନେଭର ଫର୍ଗେଟ୍ ଇଟ୍। ସେଇଟା ଯଦି ଭୁଲିଯିବା ସାଧାରଣ ଅବସ୍ଥାକୁ ପୁଣି ଫେରି ଆସିବା। ଆମର ଆତ୍ମା କିଛି ଜିନିଷ ଚାହିଁଛି ଭଗବାନଙ୍କ କାର୍ଯ୍ୟରେ ସହଯୋଗ କରିବା ପାଇଁ, ଆମର ବାହ୍ୟ ମନ ପ୍ରାଣ ଶରୀର ଏ ବିଷୟ କିଛି ବୁଝିପାରୁନି। ଅନ୍ୟ ଯେଉଁ ପ୍ରକାରରେ ସବୁ ଅନ୍ୟ ଶିକ୍ଷାନୁଷ୍ଠାନ ଗୁଡ଼ିକ ଅଛି ସେଇମାନଙ୍କ ଭିତରୁ ଏଇ ଗୋଟିଏ ଶିକ୍ଷାନୁଷ୍ଠାନ ଏଇଟା ଗୋଟିଏ, ସେମିତି ଯଦି ଭାବିବା ମସ୍ତ ବଡ଼ ଭୁଲ କରିବସିବା। ଯେମିତି ସବୁ ବାବାମାନେ ଏ ପୃଥିବୀ ପୃଷ୍ଠକୁ ଆସିଛନ୍ତି, ଏଠି ସାଧନା କରିକି ଯାଇଛନ୍ତି, ମା ଓ ଶ୍ରୀଅରବିନ୍ଦ ସେଇ ବାବାମାନଙ୍କ ଭିତରୁ ଜଣେ, ଯଦି ଭାବିଦେବା କଥା ସରିବ। ସମସ୍ତେ ଯଦି ଗୋଟେ ବହି ପଢ଼ିପାରିବେ ବହୁତ ବଢ଼ିଆ, ମା ଏଇ ଫିଜିକାଲ ଟ୍ରାନ୍ସଫର୍ମେସନ୍ ବି ତାଙ୍କ ଶରୀରରେ କିଭଳି ଭାବରେ କରିଛନ୍ତି ତାକୁ ମୋନା ସରକାରଙ୍କ ଆଗରେ ସବୁ ବ୍ୟାଖ୍ୟା କରିଛନ୍ତି। ଦ ସୁପ୍ରିମ୍ ବୋଲିକି ଗୋଟେ ବହି, ତାର ଓଡ଼ିଆ ରୂପାନ୍ତରଟି ପରମ ବୋଲିକି ଆମର ଏଇ ଷ୍ଟୋର୍ରେ ବି ମିଳୁଛି, ଯେଉଁମାନେ ଚାହାନ୍ତି ସେମାନେ ତାକୁ ନେଇକି ପଢ଼ାପଢ଼ି କରିବେ। ବହୁତ ଚମତ୍କାର ଏକ ପୁସ୍ତକ, ଚମତ୍କାର। ଯଦି ଭିତରେ ସାମାନ୍ୟତମ କିଛି କେଉଁଠି ଗୋଟେ ଓପନିଂ ଥାଏ ତାହେଲେ ସେ ବହି ପଢ଼ି ନିଶ୍ଚୟ ଖୁସି ଲାଗିବ, ଅତ୍ୟଧିକ ଖୁସି ଲାଗିବ, ପୁରା ଡୁବିଯିବେ, ସବୁ ଜିନିଷ ବୁଲି ସେଇ ପୁସ୍ତକରେ ମାତି ରହିବେ, ନ ସରିବା ପର୍ଯ୍ୟନ୍ତ ଉଠିପାରିବେ ନାହିଁ। ମା ବ୍ୟାଖ୍ୟା କରୁଛନ୍ତି କ'ଣ ମାନେ ସେଇ ଶରୀର ରୂପାନ୍ତର କେମିତି କରୁଛନ୍ତି। ଶରୀରର ରୂପାନ୍ତର ପାଇଁ ପ୍ରଥମେ ଆବଶ୍ୟକ ହେଉଛି ଗୋଟେ ଦ୍ୟାଟ୍ ସୁଡ୍ ବି ଏ ଚେଞ୍ଜ ଅଫ୍ କନସିୟସନେସ୍, ଚେତନାର ପରିବର୍ତ୍ତନ ନହେଲେ ଏ ଶରୀର ରୂପାନ୍ତର ହେଇପାରିବନି। ଶରୀର ରୂପାନ୍ତର ପାଇଁ ଯେଉଁ ଚେତନାର ଆବଶ୍ୟକତା ଅଛି ସେଇ ଚେତନାଟି ହେଉଛି ଅତିମାନସ ଚେତନା। ଏଇ ଅତିମାନସ ଚେତନାର ହିଁ ସାମର୍ଥ୍ୟ ଅଛି ଏଇ ମନ ପ୍ରାଣ ଶରୀରକୁ ଦିବ୍ୟ ଦୃଷ୍ଟିକୋଣରୁ ଭଗବତ ଦୃଷ୍ଟିକୋଣରୁ ରୂପାନ୍ତରିତ କରିବ। ତାର କାମ ହେଉଛି କ'ଣ, ଆମର ଭିତରେ ଯେଉଁ ଭଗବାନ ଲୁଚି ରହିଛନ୍ତି, ପର୍ଦ୍ଦା ଆଢୁଆଳରେ ଅଛନ୍ତି, ତାଙ୍କୁ ଏ ପୃଥିବୀ ପୃଷ୍ଠରେ ଅଭିବ୍ୟକ୍ତ କରିବ। ଏଇ ଶରୀର ଯେଉଁ ପ୍ରକାରର ଡେନ୍ସିଟି ଦ୍ୱାରା ଅଛି ଆଉ ଯେଉଁ ପ୍ରକାରର ପଦାର୍ଥ ଦ୍ୱାରା ଗଠିତ ହେଇଛି, ଗଢ଼ା ହେଇଛି, ସେଇ ପଦାର୍ଥ ଗୁଡ଼ିକ ମଧ୍ୟ ଦେଇକି ଭଗବାନ ନିଜକୁ ପ୍ରକାଶିତ କରିପାରୁନାହାନ୍ତି। ୟାର ରୂପାନ୍ତରୀକରଣ ହେଲେ ଯାଇକି ଭଗବାନ ଆମ ଭିତରୁ ଫୁଟି ଉଠିବେ। ୟାକୁ ରୂପାନ୍ତରିତ କରିବ କେମିତି, ମା କ'ଣ କରିଛନ୍ତି, ପ୍ରତ୍ୟେକ କୋଷକୁ ବାହାର କରି ଆଣିଛନ୍ତି ଶରୀର ଭିତରୁ,
आउ प्रत्येक कोष भितर से अतिमानस चेतना को भर्ती करते अत्यंत पेनफुल माँ चित्कार भी करते पुनी माँ नाम जप कर किसी मिले सांत्वना पुनी माँ तांकर निजे बजाई म्यूजिक सुनिकी पुनी से किछिटा माँ को भल लगे कितने कितने मिलियंस एंड ब्रिलियंस एंड ट्रिलियंस ऑफ सेल्स आर देयर इन आवर बॉडी भावंतु प्रत्येक गोटे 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 कोष को आणिकी ता भितरे जदि अतिमानस चेतना को भर्ती करा जाए केते समय लागिवो माँ कहुचंती मोनादा को जे तु जानिछु मु एते दिन धरि की अनवरत ए कार्यटी करूछि अन्य बाह्य दृष्टिकोण रु तुम्हें देखु ये काम व्यस्त से काम व्यस्त से बाह्य दृष्टिकोण रु जो कार्य कर सूक्ष्म भाव अनवरत मुझे कमटी करुए कोष गुड़िक बाहर करुए से अतिमानस चेतना को भर्ती करुए माँ जा श्री अरविंद को पचारे जदि यही भाव करे केते दिन लगे ये शरीर रूपांतर हाँपी श्री अरविंद कहले पखापाखि 300 वर्ष लगे जदि यही प्रकार रे करा जाए पुणी किसी साधक माँ को पचारिंट अच्छा यार किसी अल्टरनेटिव व्यवस्था करा जाए पारे कि ए गोटे गोटे कोष आनी ता भीतर अतिमान शक्ति भर्ती करी शरीर को रूपांतर करवा ये काठिकर पाठ एमती किसी करा जाए पारे कि गोटे शॉर्टकट किसी मेथड थी तापरे आउ एक गुरुत्वपूर्ण प्रश्न माँ को शरीर जदि संपूर्ण भाव रूपांतरित तो जाता माँ को तो ये शरीर छाड़ी जीवाक पड़ न था पृथ्वी पृष्ठ से चिरदिन रही जाते सीधा सड़क भगवान को आम देखिपारी था रूपांतरित तो शरीर मध्य कहीं भी केवे डाउट भी कर भगवान नहांती बोली सीधा सड़क भगवान को देखिले भगवान अच्छा कि नहांती प्रश्न पचार आवश्यकता नहीं ना ना मुझे आज देखिले से भगवान ही नथे एमती टाइप बिल्कुल जिनस नुहे थे भगवान सीधा सड़क जदि आम स्थूल भाव भगवान को देखिले कौन सी प्रकार प्रश्न कि सन्देह बिल्कुल भी रही ना कि भी रही ताल माँ कार्यटी को संपूर्ण करना पुनी चली गले शरीर छाड़ी ताहले कौन आमे से कार्यटी करी कौन आमर कौन से सामर्थ्य अच्छी माँ चली गला आम केमती कर माँ जीवा पूर्वर नलिनी दा कहती जे सूक्ष्म भौतिक जगत रे आमे जो जगत रे रोचु सेटा होची भौतिक जगत सूक्ष्म भौतिक जगत गोटे अच्छे ये भौतिक जगत अत्यंत निकटवर्ती सबुठ पाखे ये सूक्ष्म भौतिक जगत रे सी एक शरीर निजर प्रस्तुत कर जोटा कि एक सुवर्ण शरीर माँ प्रस्तुत कर सुवर्ण शरीर रे माँ एबे भी विद्यमान सबुबेले सबुआड़े आमे जेतेबेले भी माँ को प्रार्थना करिबा माँ आसी आम को सहयोग करिपारिबे से जो शरीर रे से सुवर्ण शरीर रे अछंती सीए केबे भी दिने ए पृथ्वी पृष्ठ रे अभिव्यक्त हो जाई पारे माने सबुठ आउ गोटे गुरुत्वपूर्ण कथा सुन एठी जणे कहले अच्छा वैष्णव माने गोटे गोटे प्रकार शरीर कथा कही से शरीर टी हूँ चिन्मय शरीर पुरी बेदरे कह जा गोटे ज्योतिर्मय शरीर कथा अच्छा से जो चिन्मय शरीर कथा कहुची से कौन ये जो आम जो शरीर कथा कहचे ट्रांसफॉर्म फिजिकल बोली जहाँ को कहचे
से एका प्रकार शरीर ये सृष्टि हम जो ट्रांसफॉर्मेशन हो मानते फिजिकाल ट्रांसफॉर्मेशन हो जो नूतन शरीर सृष्टि हम से कौन से शरीर जोटा कि वैष्णव मैंने जानी बेदरे मुनि ऋषि मैंने वैदिक युगर मुनि ऋषि मैंने जानी प्रश्न पचार श्रीअरविंद को श्रीअरविंद कहले बिलकुल नुहे जदि गोटे चिन्मय शरीर बोली किसी थी जोटा जो वैष्णव कही भी वैष्णव सबुठ बड़ जन को कहतु तो वैष्णव ना श्री चैतन्य वैष्णव धर्मावलम्बी गोटे से प्रकार शरीर थिला बोली कहती अच्छा जदि से प्रकार शरीर थिला अभी कहीं ना किए देखी पारुची पुणी जदि कहा गोटे ज्योतिर्मय शरीर बोली किसी गोटे अच्छी एवं कहीं ना किए देखी पारुची यहाँ कौन से भाया हम कि बिलकुल नुहे माँ कहते अन्य सब प्रकार शरीर सब जगत रे सृष्टि करहब कि जो फिजिकल वर्ल्ड को ये भौतिक जगत को सी प्रवेश कर देखा जा स्थूल भाव में कि परमानेंस रोने अल्प समय देखा पुणी चल जा माँ कहते मु जाने को भाया प्रकार रे मेटेरियलाइज हो पार मेटेरियलाइजेशन और डीमेटेरियलाइजेशन कौन जानते किसी बाबा मैंने था जो मैंने शून्य रु कि जिनस आपन को हाथ में देदेवे आपन ताको भगवान बोली भावते किंतु जन को दिगला से बेला गोटे घंटाटे आनिक दिगला शून्य रु गोटे घंटा आणिक गोटे व्यक्ति को दिगला से व्यक्तिर डाउट है शून्य रु घंटा जदि आसंता शून्य रु खाद्य पदार्थ जदि आसंता किए कहीं के भोग उपास मरता इस जगत रे तो कौन हैला से व्यक्ति जनक कौन कला से घंटा टे धरिकी गला अच्छा घंटार नंबर के घंटार तले गोटे नंबर थाए से जो कंपानी तैयारी से कंपानी को पुणी चिठी लिखिला ए नंबर रो घंटा आपण मैन्युफैक्चर कर कहला हाँ कर डिटेल्स दि तुम क्या कौटिकी कौ कंट्री को पठेच कौटिकी पठेच कौ रिटेलर पाखे ये बिक्री होता रिटेलर चेन विषय में मत बाहर करके दि से पुणी लिखले पुणी जना पड़ा से रिटेलर सब भी जना पड़ा जो रिटेलर सब को सेटा पठाई इंडेटिंग पुणी से रिटेल सप्रे जा पचार अच्छा तुम्हें ये नंबर रंटाट बिक्री कर तुम्हें रिसीव कर ना थे एम आसते जन देखुले से घंटाटा कुआ गला आम पाऊना बुझी पार्टी यार माने कौन मुझे जिनस धरीवि हठात से जिनस मो हाथ पाखु अदृश्य हो मैंने कौन घंटाटी धरी हठात मो हाथ रू घंटाटी अदृश्य हो गला दैट इज कल डीमेटेरियलाइजेशन पुणी मो हाथ देखी थी हठात घंटाटे आस मो हाथ रहा दैट इज कल मेटेरियलाइजेशन मेटेरियलाइजेशन एंड डीमेटेरियल माने हठात आसिक आम सामने उभा हा पुणी आम पाखु अदृश्य हो जा माँ कहले मु ये कंप्लीट प्रोसेस जाने कौनसी जगत रू भी मु सीधा सड़क जड़े व्यक्ति को मु पृथ्वी पृष्ठ रे ओले आनी से देखा भी जाइछन्ति स्थूल चक्षुरे किंतु एठी फिक्स हो पारि नाहन्ति एठी परमानेंटली रही पारि नाहन्ति ता माने माँ कहउछन्ति आमको जणा नै ये प्रोसेस जे ए फिजिकल वर्ल्ड रे आ गोटे वर्ल्ड रो व्यक्ति को आनी फिक्स केमिति करा जाय पारिबो आमको से प्रोसेसटा जाना नहीं फिजिकल ट्रांसफॉर्मेशन रे जो प्रकार रो असुविधा गुड़िक माँ देखी से गुड़िक माँ गोटे जगह वर्णना करते रूपांतर हम श्रीविंद कहते आमर जो भितर जो अर्गान गुड़िक अच्छी अर्गान मान कौन गुड़ाक आमर फुसफुस अच्छी आमर हार्ट अच्छी आमर किडनी अच्छी ये जो प्रकार सब अर्गानस गुड़ाक आम रही से ऑर्गन्स गुड़ाक आउ रही ना से गुड़िक जो रूपांतरित हो कौन हम से गुड़िक गोटे गोटे पॉइंट ऑफ कंसंट्रेशन ऑफ फोर्सेस गोटे पॉइंट को से पलि आसवे से पॉइंट रु सब जिन गुड़ाक जीव एमती हूँ गोटे अर्गान रु जा गोटे पॉइंट ऑफ
କନସେନ୍ଟ୍ରେସନ୍ ଅଫ୍ ଫୋର୍ସ ଗୋଟେ ପଏଣ୍ଟ ରହିବ, ସେଇଠୁ ସବୁ ଆଡ଼କୁ ଶକ୍ତି ଯିବ। ଆଚ୍ଛା, ତାହେଲେ ଏବେ ଯେଉଁ ହାର୍ଟଟି ବ୍ଲଡ୍ ସାର୍କୁଲେଟ୍ କରୁଛି ସବୁଆଡ଼କୁ, ଆଚ୍ଛା ବ୍ଲଡ୍ ସାର୍କୁଲେସନ୍ ବନ୍ଦ ହେଇଗଲେ ମଣିଷ ବଞ୍ଚିବ, ଚାଲି ବୁଲି ପାରିବା? ଶକ୍ତି କେଉଁଠୁ ଆସିବ? ଏ ବ୍ଲଡ୍ ସାର୍କୁଲେସନ୍ ମାଧ୍ୟମରେ ସେ ଶକ୍ତି ବିଭିନ୍ନ କୋଣ ଅନୁକୋଣକୁ ସେଗୁଡ଼ିକ ପ୍ରେରିତ କରାଯାଇପାରୁଛି, ସେଥିପାଇଁ ଆମେ ଚାଲି ବୁଲିବାକୁ ସକ୍ଷମ ହେଉଛେ। ତାହେଲେ ଏଇଟା କେମିତି ସମ୍ଭବପର ହେବ? ତାପରେ ଯଦି ଆମର ବୋନ୍ ଗୁଡ଼ିକ ଯେଉଁଗୁଡ଼ିକ ଅଛି ସେଗୁଡ଼ିକ ଯଦି ନମନୀୟ ହେଇଯିବ, ଜଣେ ସିଧା ହେଇକି ଛିଡ଼ା ହେବ କେମିତି? ଯାଇପାର ନମନୀୟ ହେଇଯିବ, ନମନୀୟତା ଆମେ ଚାହୁଁ ତ, ଠିକ ଅଛି, ଆମର ବୋନ୍ରେ ବି ସେଇ ପ୍ଲାଷ୍ଟିସିଟି ଆସିଯାଉ, ତାହେଲେ ଜଣେ ଛିଡ଼ା ହେବ କେମିତି? ଯେଉଁ ନୂତନ ଜୀବଟିର ପରିପ୍ରକାଶ ଆଉ ଅଭିବ୍ୟକ୍ତି ଏହି ପୃଥିବୀ ପୃଷ୍ଠରେ ଘଟିବାକୁ ଯାଉଛି, ଯିଏକି ସେଇ ଅତିମାନସ ଚେତନାକୁ ଧାରଣ କରିବ, ଯେମିତି ମନଶ୍ଚେତନାକୁ ଧାରଣ କରିବା ପାଇଁ ମନୁଷ୍ୟକୁ ସୃଷ୍ଟି କରାଯାଇଥିଲା, ଅତିମାନସ ଚେତନାକୁ ଧାରଣ କରିବା ପାଇଁ ଏହି ପ୍ରକୃତି ବର୍ତ୍ତମାନ ଗୋଟେ ନୂତନ ଜୀବକୁ ତିଆରି କରିବାକୁ ଉଦ୍ୟମ କରୁଛି। କିଛି ରୂପରେଖ ସ୍ପଷ୍ଟ ଜଣାପଡ଼ୁନାହିଁ କିଭଳି ଭାବରେ ଏଇ ଜିନିଷ ଗୁଡ଼ିକ ହବ, କିନ୍ତୁ ମା ଚେଷ୍ଟା କରିଛନ୍ତି। କହିଲେ ଆଗରୁ କେବେ ଯେହେତୁ ହେଇନାହିଁ, ୟାର ଦୃଷ୍ଟାନ୍ତ ଆଗରୁ କିଛି ବି ନାହିଁ, କେହି ଜାଣିନାହାନ୍ତି କ'ଣ ହବ। ମାନେ ଗୋଟେ ସହଜ କଥା ଦେଖନ୍ତୁ, ପଶୁ ଆଉ ମଣିଷ ଭିତରେ ଯେତିକି ଡିଫରେନ୍ସ, ଏ ମଣିଷ ଆଉ ଅତିମାନସ ଭିତରେ ସେ ଏକା ଡିଫରେନ୍ସ ନୁହେଁ। ଦେଖନ୍ତୁ, ଗୋଟେ ପଶୁଟିଏ ଭିତରେ ସେ ଗୋଟେ ଜନ୍ମ ଦେବାକୁ ଯାଉଛି, ମନେକର ଗାଈଟିଏ ଛୁଆ ଦେବ, ସେ ଛୁଆଟି, ଆଚ୍ଛା ଗାଈର ଫଙ୍କସନ୍ ଯେଉଁ ପ୍ରକାର ହେଉଛି, ତାର ବି ଗୋଟେ ହୃତ୍ପିଣ୍ଡ ଅଛି, ତାର ବ୍ଲଡ୍ ସାର୍କୁଲେସନ୍ ଅଛି, ଆମର ବି ସେଇଆ ହେଉଛି। ଗୋଟେ ଗାଈଟେ ଯେମିତି କନସିଭ୍ କରୁଛି, ମଣିଷ ମଧ୍ୟ ସେମିତି କନସିଭ୍ କରୁଛି, ସିଏ ଯେମିତି ଗୋଟେ ସନ୍ତାନକୁ ଗ୍ରୋ କରୁଛି ତା ଭିତରେ ଗର୍ଭରେ ରଖିକି, ମଣିଷ ମଧ୍ୟ ସେଇଭଳିଆ କରୁଛି, ତାପରେ ସିଏ ବି ଯେମିତି ଜନ୍ମ ହେଉଛି ମଣିଷ ପାଖରୁ ବି ସେମିତି ଆଉ ଗୋଟେ ଛୁଆ ଜନ୍ମ ହେଉଛି, ତାହେଲେ ବେଶୀ ପ୍ରୋସେସ୍ର ଡିଫରେନ୍ସ କିଛି ଅଛି କି? ପ୍ରୋସେସ୍ର ଡିଫରେନ୍ସ ବେଶୀ କିଛି ନାହିଁ, ତାର ଶରୀର ଆମ ଶରୀର ଭିତରେ ପ୍ରୋସେସ୍ର ବେଶୀ ଡିଫରେନ୍ସ ନାହିଁ ପଶୁ ଆଉ ମଣିଷ ଭିତରେ। କିନ୍ତୁ ମଣିଷ ଆଉ ସେଇ ଯେଉଁ ଅତିମାନବ ଆସିବ, ତାର ପ୍ରୋସେସ୍ ସମ୍ପୂର୍ଣ୍ଣ ଭାବରେ ଅଲଗା ଥିବ, ସମ୍ପୂର୍ଣ୍ଣ ଭାବରେ ଅଲଗା, କୌଣସି ସିମିଲାରିଟି ନାହିଁ। ଆମର ଶରୀରର ଯେଉଁ ପ୍ରକାର ଫଙ୍କସନ୍ ହେଉଛି ସେଇ ପ୍ରକାର, କୌଣସି ପ୍ରକାରର ସେଇ ପ୍ରକାର ଜିନିଷ ହେଉନଥିବ, ସବୁଗୁଡ଼ିକ ଅଲଗା ପ୍ରକାରରେ ହେଉଥିବ। ଭାବି ହେଉଛି କେଉଁ ପ୍ରକାର ନ ହେବା ପର୍ଯ୍ୟନ୍ତ ଆମେ ଜାଣିପାରିବା ନାହିଁ, ନ ହେବା ପର୍ଯ୍ୟନ୍ତ ଆମେ ଜାଣିପାରିବା ନାହିଁ। ଆଉ ମା କହୁଛନ୍ତି ହଠାତ୍ ଦିନେ ଯେ ଜଣେ ଅତିମାନବ ହେଇକି ପୃଥିବୀ ପୃଷ୍ଠରେ ଜନ୍ମଗ୍ରହଣ କରିବ, ଏଇଟା ସେମିତି ବିଲକୁଲ ନୁହେଁ। ମା କହୁଛନ୍ତି ମଣିଷରୁ ସେଇ ଅତିମାନବ ହେବା ପାଇଁ ହେଲେ ବିଭିନ୍ନ ଷ୍ଟେଜ୍ ମାଧ୍ୟମ ଦେଇକି ତାକୁ ଯିବାକୁ ପଡ଼ିବ। ଯେମିତି ମଣିଷ ଯେତେବେଳେ ଆମେ ମଣିଷର ଯେଉଁ କ୍ରମ ବିକାଶ ହେଇଛି, ପ୍ରଥମ ମଣିଷ ଯେମିତି ଥିଲା, ଏବେ ଆଧୁନିକ ମଣିଷ ପୁରା ସେଇଭଳିଆ, ପ୍ରଥମ ମଣିଷ ତ ଏମିତି ପୂଜା ହେଇକି ଥିଲା, ଗୋଟେ ଚିତ୍ର ଆମେ ଦେଖିଛେ ଆମର ସାଇନ୍ସ ବହି ଗୁଡ଼ାକରେ ଅଛି। ପୁଣି ଏବେ ଯେତେବେଳେ ଆଧୁନିକ ମଣିଷ ସେ ପୁରା ସିଧାସଳଖ ଚାଲୁଛି, ତାର ପଶୁ ଭିତରେ ସାମଞ୍ଜସ୍ୟ ଟିକେ କମିଯାଇଛି, କିନ୍ତୁ ପ୍ରଥମର ମଣିଷ ଯେଉଁଟା ଥିଲା ସିଏ ବଣ ମଣିଷ ଭଳିଆ ଟିକେ ଟିକେ ଦେଖାଯାଉଥିଲା, ଦେଖାଯାଉନଥିଲା ଆପଣ ସେ ଚିତ୍ରରେ ତାକୁ ସେଇଭଳିଆ ଦେଖିଥିବେ। ଆମକୁ ଆମର ଶରୀରର ରୂପାନ୍ତର ପାଇଁ ନିଜକୁ ପ୍ରସ୍ତୁତ କରିବାକୁ ପଡ଼ିବ, ନିଜକୁ ମାନେ ଆମର ମନକୁ, ଆମର ପ୍ରାଣକୁ, ଆମର ଶରୀରକୁ। ଯେମିତି ଅଳ୍ପ ସମୟ ଆଗରୁ କୁହାଯାଇଥିଲା, ଶରୀରର ଦୁଇଟି ଜିନିଷ, ଗୋଟେ ନମନୀୟତା, ଗ୍ରହଣଶୀଳତା, ଏଇଟାକୁ ବଢ଼େଇବାକୁ ପଡ଼ିବ ବ୍ୟାୟାମ କରିବା ଦ୍ୱାରା, ବିଭିନ୍ନ ପ୍ରକାର ଶାରୀରିକ କାର୍ଯ୍ୟକ୍ରମ ମାଧ୍ୟମରେ ଏସବୁ କରିବାକୁ ପଡ଼ିବ, ନକଲେ ଆମେ ସେଇ ନୂତନ ପୃଥିବୀର ଜଣେ ବ୍ୟକ୍ତି ହେଇକି ଏଇଠି ରହିପାରିବା ନାହିଁ। ଭଗବାନ ନିଜେ ଆସିଛନ୍ତି, ଆମ ଶରୀର ଭିତରେ ଅଛନ୍ତି, ସିଏ ଆମକୁ ଆଗକୁ ବାଟ କଢ଼େଇକି ନେଉଛନ୍ତି, ଆମେ କିନ୍ତୁ କିଛି ଜାଣିନୁ। ଆମେ ଯଦି କିଛି ନ କରିବା, ସାବିତ୍ରୀରେ ତା ବିଷୟରେ କିଛି ଗୋଟେ ଜିନିଷର ଭବିଷ୍ୟତବାଣୀ ଦିଆହେଇଛି, ଯଦି ଆମେ କିଛି ନ କରିବା, ଯେମିତି ଅଛୁ ଖାଇପିଇ ଶୋଉଥିବା କାଲି, ତାହେଲେ କ'ଣ ହବ, ତା ବିଷୟରେ କ'ଣ କହିଛନ୍ତି ଶ୍ରୀ ଅରବିନ୍ଦ ସାବିତ୍ରୀରେ ଶୁଣନ୍ତୁ।
All here must learn to obey a higher law. Our body cells must hold the immortal's flame. Else, would the spirit reach alone its source, leaving a half-saved world to its dubious fate? आम भितर गोटे स्पिरिट अच्छी भगवान अस्तित्व जहाँ को आम कौच स्पिरिट अच्छी जदि आम शरीर मन प्राण जहाँ को आम धारण कर सबूक स्पिरिट द्वारा परिचालित न हेबे स्पिरिट को सहयोग न करे ताहले कौन हम स्पिरिट आपे आपे जा जो मूल उत्सर से आसी भगवान अस्तित्व कौटू आगवान पाखु आ भगवान एक रु अनेक हेइतिले सेइतरु ही भगवान कर गोटे अंश मो भितरे मु धारण करिछि जदि मु निज को परिवर्तन न करिबि एई धरा पृष्ठ रे ही मु से भगवत अस्तित्व को प्रकाशित करिबि नाही मन प्राण शरीर को रूपांतरित करिकि ताहले कौन हबो मो भितरे थिबा से स्पिरिट टी सीधा सळक जाइकि तार सोर्स संगरे मिलित होइ जिवो आ ये मन प्राण शरीर को सांगे नब ना ये सेमती हाफ सेफ्ड मान अधा रक्षा कर गोटे पृथ्वी पृष्ठ से सही भाया होकर रही भावतु ये पृथ्वीर हालत कौन हम जदि आमर अंतरस्थ भगवान आम को छाड़ी आम को परित्याग करम भितर लीन हो चाहिए यही गोटे अवस्था कथा चिंता करी करें आम आमर मन थी प्राण थी शरीर थी किंतु आम भितर जीए सबुठ आम को सबकि करे जीए सी आम भितर नईभिया कि न हो आम समस्त भितर बुद्धि उदय हो माँ कृपा वर्षा हो चली कृपार आम केमती किसी टी ग्रहण कर यार गुरुत्व केमती बुझु आओ यही पथरे टिके अग्रसर हो या माँ को पाखरे प्रार्थना करी आजिरो वक्तव्य को मु शेष करूची वंदे मातरम।